हेलो व्यूअर्स, वेलकम टू माय चैनल सोनाली रूपाली सम्बलपुरी ब्लॉग। मुई भल अच्छे, आपण मैंने केन्ता अछन? आउ चलून स्टार्ट करमा आज गुटे नुआ एंड फ्रेश ब्लॉग के। खून इटा मुई का करछे, मुई टिके आज मेकानिक पाल्टी छे। मेकानिक कहते पाल्टी छे कि काली होचे सोमवार, आज होचे रविवार दिनर वीडियो इटा। काली सोमवार तो आज ठानु मुई टिके महाप्रभु घर के आमर नोड़ा सरका बुलामी। तो आमर महाप्रभु घर टिके कर अंधार दिसी, बेसी अंधार तो नहीं दिसे, टिके कर अंधार दिसी। तो मुई सेन के टिके बॉल फिटिंग करुछे, क्या कि आमर क्वार्टर देकरी से महाप्रभु घर के मुई 2-3 थर एंता नेनी न तार बाकी ठीक टाइम रे सेने बेग फेक सब अच्छे बेले मुसा देसी काटी के बहुत तर के आम सटफट होकर किए नि मरवा नहेले जेनता ठाने काटी देती से मुसा जे कहनी न। तो इटा मुई टीवी जेन अच्छे सेनु ही लाइन नेमी, से चली मोर तार फार खंजा खुंजी। आज देखबे मोर नोड़ा सरका मुई खेनता मारुचे। आगे वीडियो के कंटिन्यू करूँ। मुई ने टिके म्यूजिक ऐड कर दउछे, आपण माने वीडियो रे बनी रहन। मोर नोड़ा घसा केनता घसमी मुई कमेंट करी करी कहबे। इटा छुआ मने टीवी देखुले आ मुई चली मोर सेटिंग। ठीक अच्छे फ्रेंड्स, एंजॉय करन वीडियो के। देखुन एबे सरीगला मोर बॉल लगा। मोर महाप्रभु कीटा किए देखुन तो पके देथिला तले ताकि बेटी कर फेन रखी दूछे। मुई काଣା कि दिने जदि पूजा नहीं करमी ना, मोर महाप्रभु घर पूरा बेकार पड़ी थीसी। आमर घरे आ पूजा करवा ले कहीं नहीं न। इथर तो सोनाली रूपाली आमर महाप्रभु गछे पैन दे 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 पूजा करिछन। देखुन आमर महाप्रभु घर केड़े बड़टे बेले बहुत महाप्रभु घर एबे समस्ते प्राय तो छोट रखुछन ना। आमर महाप्रभु घर बाकी बड़टे निहाती तो जेनता कले भी 2 जन गुटे खट पके करी गड्रेज आर्मिला रखी करी सुई पारबे हेनता हेड़े गड़टे। बाकी आमर महाप्रभु माने एकला रहुछन से घरे। आमे से घर के सीमेंट फिमेंट किछि नहीं करूँ, कारण महाप्रभु आमे नी नेले फेन हेने महाप्रभु माने आमर देवता के नी नेले आमे सेने आरु देवता के नी अलगे कर सीमेंट करी पारमुगे। देखुन इटा छोट सरका गुटे आमे भितरे सरका गुटे रखी दिसु बहरौनी जेनटा सेना हेटा करसु। तो देखुन बहुत छोट सरकाटे जे मुई नोआटा गुटे बनामी। देखबे सेतिरे भी दउछे न हाथे लिपला बाई लागुछे पूरा कष्टे मष्टे। मुई तो केभे लिपेनी एंता घसेनी, मोर सास घसन।
ତ ମୋର୍ ଶାଶ୍ ଇଟା ପଲ୍ହାରି ଯାଉଛନ୍ ବେଲେ ମୁଇଁ ହଇରାନ୍ ହରକତ୍ ହେଇ ମରି ଯାଉଛେଁ। କାଁ କର୍ମା ଆଉ ହଇରାନ୍ ତ ହେବାର୍କେ ପଡ଼୍ବା। ଦେଖୁନ୍ ଇଟା ମୁଇଁ ନୂଆ ସର୍କାଟେ ବନାମି ବଲିନି ଆଉ ଗୁଟେ କପ୍ଡ଼ାଟେ ନେଇଯାଇଛେଁ। ଏଟା ମୁଇଁ ଆନ୍ମି ସୋନାଲିର ବାନିୟନ୍ଟେ ଥିଲା ସେଟାକେ ସେଥିରେ ଏବେ ମୁଇଁ ସର୍କା ବୁଲଉଛେଁ। ଦେଖୁନ୍ ଏନ୍ଜୟ କରୁନ୍ ଫ୍ରେଣ୍ଡସ୍, ମୁଇଁ କେନ୍ତା ସର୍କା ବୁଲଉଛେଁ ଯେ କହେବେ। ଇଟା ଏବେ ଦେଖୁନ୍ ମୁଇଁ ଇଟା ମଡ଼ୁଛେଁ। ମୁଇଁ ତ ଆମର୍ ଇନେ ତ ମଡ଼ୁଛନ୍ ବଲ୍ସନ୍। ନୁଡ଼ା ଘଷି ସାର୍ଲା ପରେ ମର୍ଡିସନ୍ ବଲ୍ସନ୍। ଇଟା ମୁଇଁ ମଡ଼ୁଛେଁ। ଫ୍ରେଣ୍ଡସ୍, ଭଲ୍ ଲାଗ୍ବା ତ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ। ଆଉ ଯଦି ମୋର୍ ଭିଡ଼ିଓରେ ନୂଆ ଅଛନ୍ ବେଲେ ସବ୍ସକ୍ରାଇବ୍ କରିଦେବେ। ଆଉ ଆପଣମାନଙ୍କର୍ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ଟିକେ ସେୟାର୍ କରିଦେବେ। ବହୁତ୍ ଲୋକ୍ ଦେଖ୍ବେ ଆଉ ଇଟା ମତେ ବହୁତ୍ଟେ ହସ୍ବେ। ଦେଖରେ କେନ୍ତା ନୁଡ଼ା ସର୍କା ବୁଲଉଛେ ବୋଲି। ବାକି ମୁଇଁ ଇଟା ହେଇଯିବା 4-5 ଥର୍ ନୁଡ଼ା ସର୍କା ବୁଲାବାର୍। ମୁଇଁ ପ୍ରାୟ ନି ନୁଡ଼ା ସର୍କା ବୁଲେ, ମୋର୍ ଶାଶ୍ ଏକା ଘସ୍ସନ୍। ମୁଇଁ କେବେ ବି ଆମର୍ ରନ୍ଧା ଘର୍କେ ସର୍କା ନି ଦିଏ, ମୋର୍ ଶାଶ୍ ଦେସନ୍। ବାକି ଇଟା ତାମାନେ କାମ୍ କରି ଯାଇଛନ୍ ବୋଲି ମୁଇଁ ଇଟା ଦଉଛେଁ। ଏବେ ରନ୍ଧା ଘର୍କେ ତ ସଖାଲେ ଟିକେ ସର୍କା ବୁଲେଇଛନ୍, ବାକି ଚୁହ୍ଲିରେ ଚା ବନେଇଥିଲେ ତ କଲାକୁଲି ଟିକେ ଲାଗିଯାଇଛେ। କାଲି ପୂଜାପୁଜି କର୍ମି ତ ଟିକେ ଟିକେ ଖାଲି ମୁଇଁ ସବୁଆଡ଼େ ଟିକେ ବୁଲେଇଦେମି। ସବୁଆଡ଼େ ନି ଦିଏ, ଖାଲି ଚୁହ୍ଲିରେ ଚା ବନେଇଥିଲେ ବୋଲି ଖାର୍ କରିଛନ୍, ସେନେ ଚୁହ୍ଲିରେ ଟିକେ ଦେମି। ଆଉ ଇ ଉପର୍ ମନ୍କେ ଟିକେ ଦେମି। ବାସ୍ ହେତ୍କି ନ ନୁଡ଼ା ବୁଲାମି। ଆଉ ପୁରା ମତେ ଅଥା ଲାଗିଗଲାନ। ମୋଟା ଲୋକ୍କେ ତେହିକେ ବସିକରି ସର୍କା ଘସ୍ବାର୍କେ ବହୁତ୍ଟେ ପୁରା
ଅଥା ଲାଗିଯାଇଥିଲା ନ ଦେଖୁନ୍ ଡବା ଡୁବି ମୁଇଁ ଇଆଡ଼େ ସିଆଡ଼େ ଖସରେଇ ଦଉଛେ। ଆଉ ମୁଇଁ ରନ୍ଧା ଘରେ ପ୍ରାୟ ଡବା ଫବା ଇଟା ସେଟା ଜିନିଷ୍ ନି ରଖେ। ଏଥିର୍ଲାଗି କି ଆମର୍ ରନ୍ଧା ଘର ଆମେ ମାନେ କବାଟ ଦେଇକରି ଭିତରୁ ଶୁଇନୁ ରନ୍ଧା ଘରକେ କିଏ ଆସ୍ଲା ନେଲା କି କାଣା ଗୁଟେ ମିଶେଇ ଦେଲା ବେଲେ ବି ଆମେ ପୁରା ମାଇପିଲା ମନୁବା ଇ ସମାନ୍ଟା। ଫ୍ରେଣ୍ଡସ୍ ଧୀରେ ଧୀରେ କରି ରନ୍ଧାଘର ବନାମି ମୁଇଁ। ଲାଟିନ୍ ଆଉ ରନ୍ଧାଘର ପାଉଁଚ୍ ଇଟା ମୋର୍ ପୁରା ଟାର୍ଗେଟ୍ ହେଇଗଲାନ। ଇ ବର୍ଷ ତ ଗଲାନ ଆର ବର୍ଷ ମୁଇଁ ନିହାତି ଏଟା ବନାମି ନି ବନାଲେ ନି ଚଲି ହୁଏନ। ଆଉ ଆମର୍ ଏନ୍ତା ଜାଗା ବେଶୀ ବି କେହନି ଆଡ଼େ ନେଇନ। ଇନେ ତ ରହେବାର୍ ଇଚ୍ଛା ହିଁ ନେଇନ ବାକି କାଁ କର୍ମା। ଅତି ଜଲ୍ଦି ଆଉ କେନ୍କି ଗୁଟେ ଯାଇକରି ସେଟଲ୍ ହେଇ ହଉଛେ କେଁ ପଏସା ନି ହେଲେ ତ କିଛି ନାଇଁନା। ତ କାଁ କର୍ମା ଇନେ ଦେଖୁଛୁଁ ଭଲ୍ ଜାଗା ଜୁଗି ଯଦି ମିଲ୍ବା ତ ଆମେ ସେଟେଲ୍ ବି ହେଇଯିମୁ। ସୋ ଫ୍ରେଣ୍ଡସ୍ ବନେଇ ରହୁନ୍ ମୋର୍ ଭିଡ଼ିଓରେ। ଆଉ ମୁଇଁ ପ୍ରାୟତଃ ଭଏସ୍ ଓଭର୍ ଦେବାର୍କେ ପଡ଼୍ସି ମତେ କାଣା କି ଇନେ ବାହାରେ ଛୁଆମାନେ ଚିଲଉଥିସନ୍। ଆଉ ପୁରା ଆମର୍ଟା ଘର୍ ଏନ୍ତା ବି ଛଡ଼ା ବି ନିନ ଯେ ମୁଇଁ ସେପାରେଟ୍ କଥାଟେ ହେଇପାର୍ମି। ମୁଇଁ ହେଥିର୍ଲାଗି ଛିନା ଦେଖିକରି ଭଏସ୍ ଓଭର୍ ଦେସିଁ। ଆମର୍ ଘରେ ଏନି ଟାଇମ୍ ଛୁଆମାନେ ଥିସନ୍ କାରଣ୍ ଟିଭି ଦେଖ୍ସନ୍। ମୋର୍ ଭଞ୍ଜା ଭାଞ୍ଜି 2-3ଟା ଅଛନ୍ ସୋନାଲି ରୂପାଲି ସବ୍ ଆଏଲେ ଟିଭି ଦେଖ୍ସନ୍। ଟିଭି ଦେଖ୍ଲେ ତ ଜାନିଛନ୍ ସାଉଣ୍ଡ୍ ହେବେ ଆର୍ ଚୁପ୍ ପଡ଼ିକରି କିଏ ଟିଭି ଦେଖୁଛେ ନା। ଯେନ୍ତା କଲେ ବି ରଡ଼୍ସନ୍ ତ ସେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦେବାର୍କେ ପଡ଼୍ସି ଭିଡ଼ିଓ ବନାଲେ ବି। ସେଥିର୍ଲାଗି ଖରାପ୍ ନି ଭାବ୍ବେ ଭଏସ୍ ଓଭର୍ ଖାଲି ଦେସନ୍ ଭିଡ଼ିଓରେ ବୋଲି ନି କହେବେ। ଆମର୍ ଇନେ ଇଟା ମାଙ୍କଡ଼୍ ଆସିଛେ ତ ଛୁଆମାନେ ଖାଲି ମାଙ୍କଡ଼୍ କି ହନୁମାନ୍ ସେଟା କିଏ ଜାନିଛେ ଆଇସଛେ ତ ସେମାନେ ସେଟା ଦେଖିକରି ଗହକି ହେଇକରି ଖାଲି ଚିଲ୍ଲା ଗଗା ହଉଛନ୍। ମତେ କେତେ ଥର୍ ସ୍କିପ୍ କେ ପଡ଼ୁଛେ ଭଏସ୍ ଓଭର୍ ଦେବାକେ ବି। ମୁଇଁ ଇଟା ଅନ୍ଧାନ୍ ପାଏନ୍ ବସେଇ ଦେଇକରି ଆସିକରି ଭଏସ୍ ଓଭର୍ ଦଉଛେଁ। ଚାହା ପହେଲା ତ ବନେଇଥିନି ଚାହା ଉତ୍ରେଇ ଦେଇକରି ଏବେ ଅନ୍ଧାନ୍ ପାଏନ୍ ବସେଇକରି ଆସିକରି ଇଟା ଆପଣମାନ୍କର୍ ସାଙ୍ଗେ ଭଏସ୍ ଓଭର୍ ଦଉଛେଁ। ଇଟା ନି ଭାବ୍ବେ କି ସୋମବାର୍ ଦିନର୍ ଭିଡ଼ିଓ ବୋଲି ଇଟା ସୋମବାର୍ ଦିନେ ଯିବା ହୁଏତ ସନ୍ଧ୍ୟାରେ ବି ଇଟା ଅପ୍ଲୋଡ଼୍ ହେଇଯିବା। ଇଟା ହଉଛେ ରବିବାର୍ ଦିନର୍ 2-3 ବଜେର ଭିଡ଼ିଓ। ଆଉ ଆମେ ତ ଏନ୍ତା ଚୁଲିକେ ଦେସୁଁ ସର୍କା ଆପଣମାନେ କେନ୍ତା ଦେସନ୍ କହେବେ। ସର୍କା ମାରି ଦେଇଥିବ ନା ରନ୍ଧା ଘର୍ ହଉ କି ଯେଁ ଘର୍ ବି ହଉ ଏତେ ସୁନ୍ଦର୍ ଦିସ୍ସି। ସିମେଣ୍ଟ୍ ଘର୍ ଫେଲ୍ ହେଇଯିବା ବାକି କାଁ କର୍ମା ମୁଇଁ ତ ପୁରା ନିସ୍ତର୍ଟେ ସର୍କା ମାର୍ବାର୍କେ ବହୁତ୍ ହଦ୍ରା ଲାଗ୍ସି ମତେ। ନି ହେଲେ କେତେ ସୁନ୍ଦର୍ ଦିସ୍ତା ଆମର୍ ଘର୍। ଦେଖୁନ୍ ବାହାର୍କେ ମୁଇଁ ଯାଇଥିନି ହାତ୍ ଧୁଇ ଗୋଡ଼୍ ହାତ୍ ମୁହଁ କାନ୍ ଧୁଇଦେନି। ଇଟା ଯାହାଟା ଯେନେ ସେନେ ରଖିଦେମି। ବଣ୍ଡା ବଣ୍ଡି ଟିକେ କରିଦେମା। ସୋ ବନି ରହୁନ୍ ଫ୍ରେଣ୍ଡସ୍।
हे फ्रेंड्स, आज थिला मोर एतकी ही काम गोटे गोटे ही काम देखामी आउ कण काम देखामी तो वीडियो एतकी ही थिला बतावे मते कहसन कि मुई नुड़ा घसी नहीं जाना बोली तो अपन माने कहबे मो नुड़ा घसा केनता हैला। सो फ्रेंड्स एबे मुई वीडियो के इने ही एंड करछे। देखा हम फिर गोटे नुआ एंड फ्रेश ब्लॉग करे, तब तक के लिए बाय फ्रेंड्स।